ສູ້ຊີວິດແຮງ ເຮົາແບບມີຄົບທຸກຢ່າງ ເຮົາກໍຕ້ອງສູ້ເນາະ. ບັນຍາກາດມື້ນີ້ກະກຳລັງເຢັນເນາະ ກຳລັງເຢັນດີ. ເບິ່ງຈັ່ງຊີ້ຈະ ໂອ້ ມັນຊິດົມຊະເດ ດົມຊະໄດ້ ດົມເບິ່ງເດ້. ກຳລັງເຢັນໆ ອາຍແບບອາຍຄວາມເຢັນມາເນາະ. ເຂົ້າສານກໍບໍ່ໄດ້ ເຂົ້າສານ ໄປທຸກຄົນ. ອັນນີ້ເຂົ້າສານ ອັນນີ້ນ້ອງດຸຍ ເບິ່ງແດ່ຜູ້ມາ. ສະບາຍດີພໍ່ແມ່ອ້າຍນ້ອງເບິດທຸກຄົນເດີ ມາພົບກັບສາວສີອີກແລ້ວ ເຊັ່ນເກົ່າເຊັ່ນເຄີຍ ສາວສີໄຊບົວທອງທຸກຄົນ. ຕອນນີ້ເປັນເວລາຢູ່ 6 ໂມງເນາະ 6 ໂມງປະມານເຄິ່ງນີ້ແຫຼະທຸກຄົນເດີ. ສີກະຊິມາເກືອໄກ່ທຸກຄົນ ຊິມາເກືອໄກ່ເນາະ ມາເບິ່ງກັນວ່າໄກ່ຢູ່ເຮືອນສາວສີຊິຫຼາຍຫຼືບໍ່ທຸກຄົນ. ເບິ່ງແມ່ເຂົ້າສານກ່ອນ ມັນຢາກກິນອັນນີ້ແຫຼະ ມັນຢາກກິນເຂົ້າເດ້ນີ້ນະ. ຊິເອົາເກືອໄກ່ກັບແມ່ນເຂົ້າທຸກຄົນເດ້ ເຂົ້າສານນີ້ແຫຼະ. ປົກກະຕິເຂົາຊິເອົາເຂົ້າປຽນເນາະ ເຂົ້າປຽນຫຼືວ່າຮຳທຸກຄົນ ເກືອຫາ ແຕ່ວ່າອັນນີ້ຊິເອົາແບບມັນສະບາຍເລີຍນະ. ແມ່ງມານະແມ່ນີ້ນາ ທຸກຄົນເອີຍ. ໝາສາວສີຫາກິນເຂົ້າເດ້ ຈັກເປັນຫຍັງ ກິນເຂົ້າສານ ເຂົ້າສານແບບເຂົ້າແບບນີ້ແຫຼະ ເຂົ້າຍັງບໍ່ໜຶ້ງເດ. ກິນບໍ່ໄດ້ລູກ ທຸກຄົນ. ເອົາ ເຊັດ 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 ບາດນີ້. ນີ້ທຸກຄົນ ອັນນີ້ໝາສາວສີເດີ ອັນນີ້ເຂົ້າສານ ອັນນີ້ນ້ອງດຸຍ ເບິ່ງແດ່ຜູ້ ມາກົງທາງນີ້ ມາກຸກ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 . ເບິ່ງເດີ ສາວສີຊິເອີ້ນໄກ່ເດີ ກຸກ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 . ໄປແລ້ວ ບໍ່ ສວຍໄດ໋ ໄປແລ້ວ ແຮງມັນຢາກໄປນັ້ນ ບໍ່ ມັນບໍ່ຢາກໄປນຳ ມັນກອງກົ້ນຢູ່ນີ້ ມັນຢາກໄປນຳ. ປະທຸກຄົນ ເຮົາມາເກືອໄກ່ກັນເລີຍເນາະ. ດຽວສີກະຊິພາໄປເບິ່ງງົວອີກທຸກຄົນເອີຍ. ງົວຢູ່ເດີ່ນເຮືອນສາວສີແຫຼະ ແຕ່ວ່າຢູ່ບ່ອນນາວ່າงั้ນ ສີບໍ່ໄດ້ເຮັດເນາະ ສີປະໃຫ້ງົວຢູ່. ອັນນີ້ນ້ອງດຸຍທຸກຄົນ ເພິ່ນກຳລັງທ້ອງຢູ່ເດ້ທຸກຄົນ ນ້ອງດຸຍດະ. ມາກຸກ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  ມາເບິ່ງກັນວ່າໄກ່ສາວສີຊິຫຼາຍບໍ່. ທຸກຄົນ ນີ້ມີໄກ່ອັນນັ້ນອີກນະ ໄກ່ຕີນມັນອັນນັ້ນນະ ຕີນມັນຫຼຸດ ຕີນມັນຫຼຸດ ແລ້ວຕີນມັນຂາດເລີຍ ບໍ່ມີຕີນ. ເຂົ້າສານອອກແລ້ວ ເຂົ້າສານ. ມາເບິ່ງທຸກຄົນ ໄກ່ຊິຫຼາຍຫຼືບໍ່ເນາະ. ດຽວຊິຈະອັນໃຫ້ເບິ່ງເດີ ຫາເອົາໄວ້ເຂົ້າສານນະໄປກິນນຳ. ໂຮຍໄປນີ້ເລີຍນະທຸກຄົນເອີຍ ໂຮຍໄປເລີຍ. ຢາກກິນ ເກືອໄປເລີຍທຸກຄົນ. ໄກ່ກໍບໍ່ຫຼາຍທຸກຄົນ ໜ້ອຍດຽວ ພໍແຕ່ໄດ້ອັນລ້ຽງໄວ້ຊື່ທຸກຄົນເອີຍ ແຕ່ຍັງບໍ່ໄດ້ກິນອີ່ຫຍັງເນາະ. ບັນຍາກາດຍາມເຊົ້າເນາະ ອັນເຮືອນສາວສີດຽວນີ້ຫາ ເຢັນເລີຍເດ້ທຸກຄົນເອີຍ ອາກາດເຢັນແລ້ວ. ເຂົ້າສານກໍຫຼຽວເບິ່ງນະ. ເວລາສາວສີເກືອໄກ່ ສາວສີຈະເກືອແບບນີ້. ດຽວ ສາວສີຊິເອົາອັນ ສາວສີຊິໃຫ້ເບິ່ງເດີທຸກຄົນເດີ ໄກ່ຕີນມັນຂາດເນາະ ຕີນມັນຂາດ ຕີນມັນອອກມາບໍ່ມີຕີນເລີຍ. ທຸກຄົນ ໄກ່ເຮືອນສາວສີ ເບິດແຕ່ຊ່ຳນີ້ແຫຼະທຸກຄົນເອີຍ. ບັນຍາກາດມື້ນີ້ກະກຳລັງເຢັນເນາະ ກຳລັງເຢັນດີ. ເບິ່ງ ດຽວຊິຈະຖ່າຍໃຫ້ເບິ່ງ ຈະຖ່າຍ ເບິ່ງເຂົ້າສານກັບນ້ອງດຸຍກັບມານັ່ງເຝົ້າ. ເບິດລະ ສີກໍປະມານນີ້ແຫຼະ ບໍ່ໄດ້ຫຼາຍດອກ. ເລືອກເບິ່ງດູທຸກຄົນ ເອົາໂຕໃດ ເອົາໂຕໃດເຮັດກິນຕອນເຊົ້າ. ນີ້ໆ ດຽວຊິຈະໃຫ້ເດ້ທຸກຄົນ ເຫັນບໍ່ນີ້ ໄກ່ບໍ່ມີຕີນເນາະນີ້ ແຕ່ອີ່ຕົນມັນໄດ໋ທຸກຄົນເອີຍ ເປັນຕັ້ງແຕ່ຍັງນ້ອຍພຸ້ນ. ຈຸນີ້ກໍລຸ້ນດຽວເລີຍໄດ໋ນີ້ ລຸ້ນດຽວເລີຍ ເປັນຕັ້ງແຕ່ຍັງນ້ອຍ. ທຳອິດແຫຼະອັນນັ້ນທຸກຄົນເອີຍ ຕີນເພິ່ນອັນຄອງກັບຖົງຢາງ. ອ້າວ ຕີດຽວມັນຄອງກັບຖົງຢາງແລ້ວແຫຼະ ມັນແຫຼະຮັດຕີນໄປເລີຍຫັ້ນນະ ແບບຮັດຕີນໄປເລີຍແຫຼະ ມັນ ພໍສາວສີເຫັນ ບາດນີ້ສາວສີເຫັນແລ້ວ ສາວສີດຶງອອກໃຫ້ ແລ້ວກະຈາກນັ້ນມັນກະຕິດເຊື້ອເນາະ ຕິດເຊື້ອແລ້ວກະຕີນກະຫ້ອຍຢູ່ແຫຼະ ແລ້ວກະດຽວນີ້ກໍຄືມັນອອກແລ້ວຕີນນະ ກໍເລີຍເປັນອັນນັ້ນແຫຼະເດ້ ໄປ. ແລ້ວທຸກຄົນເບິ່ງຈາກໄກ່ກໍຮູ້ເນາະ ແບບມັນສູ້ຊີວິດແຮງ ເຮົາອັນແບບມີຄົບທຸກຢ່າງ ເຮົາກໍຕ້ອງສູ້ເນາະ. ເບິ່ງນີ້ຫາ ແຕ່ອີ່ຕົນມັນໄດ໋ ມັນກໍໃຫຍ່ນຳໝູ່ເຊີຍ ມັນກໍໄດ້ ໄກ່ສາວສີ ໂຕນັ້ນບໍ່ແມ່ນໄກ່ສາວສີໃດ໋ ຈັກໄກ່ໃຜ ມັນມາເນາະ ມັນມາ ມັນຕິດນັ້ນ ຕົວແມ່ນີ້ຕິບໍ ຫຼືວ່າແມ່ນບໍ ສາວສີກໍບໍ່ໝັ້ນໃຈນະ ບໍ່ຮູ້ເດ້ວ່າໄກ່ຕົວເອງ. ນ້ອງດຸຍກັບນ້ອງສາຍພຸ້ນ ເຫັນຜູ້ສາວບໍ່? ຫຍ້າກະປົ່ງແລ້ວທຸກຄົນ ມື້ຫາກະຕັດໄປນີ້ໄດ໋ ຫາກະຕັດໄດ້ປະມານເດືອນໜຶ່ງນີ້ແຫຼະ ປົ່ງອີກແລ້ວເດ້ ເລີ່ມເບິດແລ້ວ. ໄກ່ຜູ້ເດ້ເນາະ ໄກ່ຜູ້ໂອກວ່າເຂົາເອີ້ນ ໂຕສີແດງໆ ໂຕຜູ້ເດ້ນີ້ເນາະ. ອ້າວ ຕີໄດ້ແລ້ວບັດນີ້ ຢ່າຕີກັນ. ຊັນ ຊັນ ມາພີ້ ໄປເບິ່ງງົວໄປ. ຊັນ ຊັນ ໄກ່ກໍຈະປະມານນີ້ແຫຼະທຸກຄົນເອີຍ ບໍ່ນ້ອຍບໍ່ຫຼາຍ ປະມານຈັກໂຕ ສອງ ສີ່ ຫົກ ແປດ ປະມານແປດເກົ້າໂຕ. ດຽວຈັກໜ້ອຍສີກໍຊິພາໄປເບິ່ງງົວເນາະ ບັນຍາກາດຍາມເຊົ້າແບບຊິເປັນແນວໃດນະ. ໝອກກໍຕົກຢູ່ທຸກຄົນເອີຍ ແຕ່ວ່າຕົກບໍ່ໄດ້ແຮງປານໃດຫັ້ນນະ. ຊ່ວງນີ້ກໍຄືແບບກຳລັງແບບ ກຳລັງເຢັນໆ ອາຍແບບອາຍຄວາມເຢັນມາເນາະ. ເຂົ້າສານກັບລູກກໍສານ ໄປທຸກຄົນ ດຽວສີຈະພາໄປເບິ່ງງົວເນາະ ໄປ. ອາກາດຍາມເຊົ້າໝອກຕົກເນາະທຸກຄົນ. ປ້າດີທຸກຄົນ ຊິໄປເຮັດດີ ເຮັດບໍ່ດີ ໃຫຍ່ບູມດີ ມີໃຜເຫັນແດ່ນີ້ ເດນີ້ ໃຫຍ່ແມງມຸມເດ້ນີ້ເດ້ ງາມເນາະ ຢາກຄືແບບພາງຕາເຮົາເລີຍ ນີ້ ໄປ ໄປ ດຽວຊິຈະພາໄປ ບັນຍາກາດຍາມເຊົ້າ ແດດສ່ອງ. ເຂົ້າສານຈັກໄປໃສລະ ບອກໃຫ້ມານຳແມ່. ນີ້ທຸກຄົນ ດຽວສີຈະປີນຂຶ້ນເນາະ. ຮຽບຮ້ອຍ. ກັນມາແລ້ວບັດນີ້. ມາທຳອະໄລຈ້າ? ໄມ່ມີອັນກິນຈ້າ. ຈ້າເລີຍ. ທຸກຄົນ ພໍດີຊິຂ້າມຮົ້ວໄປແລ້ວເລີຍແຫຼະ. ນີ້ ມັນພາດຽວມານີ້ ນີ້ ຊິຢ້ານດຽວນີ້ຫະ ບໍ່ກ້າລົງໄປເນາະ ເພາະວ່າສ່ວນຫຼາຍກະອີ່ພໍ່ນະ ອີ່ພໍ່ເກືອ ອີ່ພໍ່ແບບລາວມາເບິ່ງດູແລມັນນະ ກັບອີ່ແມ່ຫັ້ນແຫຼະ ແລ້ວພັດ ດຽວນີ້ແຫຼະ ໃຫ້ສາວສີເບິ່ງ ສາວສີກະດົນໆຈັ່ງມາຫາມັນ ເພາະວ່າ ຢ້ານທຸກຄົນເອີຍ ຢ້ານ. ໂອ້ ມີຮອດແມງ. ບັນຍາກາດຍາມເຊົ້າທຸກຄົນ ດຽວຊິຈະພາໄປເບິ່ງເນາະ ຢູ່ໃນທົ່ງນາທຸກຄົນ ວ່າມັນມີຢູ່ບໍ່. ມັນເຄີຍມີເດ້ທຸກຄົນ ຜັກສະແຍງທຸກຄົນ ຜັກສະແຍງແກງໃສ່ໜໍ່ໄມ້ນີ້. ເອົາ ເຊັດໂລດ ເຊັດໂລດ ແກງໃສ່ໜໍ່ໄມ້ນີ້ແຫຼະ. ມາເບິ່ງກັນວ່າມັນຊິມີຫຼືບໍ່ເນາະ ຍາມນີ້ແຫຼະທຸກຄົນເອີຍ. ໄປເບິ່ງກັນວ່າມັນຈະມີຫຼືບໍ່ເນາະ. ແຕ່ວ່າຊິໄປແນວໃດແຫຼະ ຊິຢ້ານ. ງ່ວງ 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 ງ່ວງ. ກໍເດີ ຊິລົງກໍເດີ. ໃຈໜຶ່ງກໍຢ້ານ ໃຈໜຶ່ງກໍບໍ່ຢ້ານ. ອັນນີ້ເປັນງົວນ້ອຍເນາະ ຕອນອີ່ແມ່ເພິ່ນເສຍຍັງນ້ອຍໆເດ້. ອັນນີ້ເລີ່ມໃຫຍ່ແລ້ວເດ້. ເສັດໂລດ ມັນມາຫາສາວສີແລ້ວ ອີນະ. ໄປໆ ດຽວສາວສີຈະໄປປະມັນກ່ອນ ເພາະວ່າຊິຢ້ານ. ເຮົາຕ້ອງຢູ່ໃກ້ມັນທຸກຄົນ. ສີເຄີຍເດ້ທຸກຄົນເດ້. ພໍດີຕອນນັ້ນນະ ອີ່ແມ່ຍັງຢູ່ເດ້ ອີ່ແມ່ຍັງຢູ່ ປີກາຍນີ້ແຫຼະ. ພໍດີແບບກ່ຽວເຂົ້າມາຫຍັງໃກ້ຊິແລ້ວຫັ້ນນະ ແລ້ວແຫຼະ ຊິເອົາອັນງົວອອກຕອນເຊົ້າຫັ້ນແຫຼະ. ຊ່ວງຕອນເຊົ້ານີ້ ຄອກງົວຊິຢູ່ນັ້ນ ຊິເອົາງົວອອກແລ້ວພັດ ສາວສີແຫຼະ ເອົ້າ ແມ່ໄປເຮັດຫຍັງຫັ້ນນະ ມາເຮົາຊິຊ່ອຍວ່າ. ແລ້ວສາວສີແຫຼະຍ່າງໄປຍ່າງໄປ ແລ້ວກະອີ່ແມ່ວ່າ ອອກໄດ້ວ່າ ມັນຢາກໄປຫຼາຍໂຕລະວ່າ. ແລ້ວກະສາວສີກໍແລ່ນຈົນທຸກຄົນ ແລ່ນໄປພຸ້ນແຫຼະ ແລ່ນໄປຂຶ້ນອັນນັ້ນ ແລ້ວມັນກໍຍັງຕາມໄປນຳຫຼັງສາວສີ. ແລ້ວສາວສີກໍແລ່ນມາພີ້ແຫຼະ ແລ່ນອ້ອມໄປເລີຍພຸ້ນ ອ້ອມໄປ ເພື່ອຊິອັນວິດມາ. ແລ້ວກໍເປັນຕາຢ້ານນີ້ທຸກຄົນເອີຍ ແບບງົວ ແບບເຮົາບໍ່ລືຫັ້ນເນາະ ແບບເຮົາບໍ່ໄດ້ລ້ຽງມັນ ແລ້ວມັນບໍ່ຄຸ້ນໜ້າເຮົາຫັ້ນນະ ແລ້ວມັນກໍແບບມັນຫາຍເຮົາແມ່ນຫຍັງນີ້ຫັ້ນນະ ແບບມັນບໍ່ຢາກໃຫ້ມາໃກ້ວ່າແຫຼະ ວ່າຊັ້ນແຫຼະ. ສາວສີກໍໄປເພິ່ນ ຢ້ານ. ເຮ້ ມັນກໍຫຼຽວເບິ່ງແຕ່ທຸກຄົນເອີຍ ຕາລູດ ສາວສີ ໄປ ມາເລັວ ມັນຊິມາແລ້ວຊິ ມາເລັວ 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 ຊິ. ບັນຍາກາດຍາມເຊົ້າ ປົກກະຕິຫັ້ນນະເນາະທຸກຄົນ ແຕ່ລະປີຫາຊິດຳນາບ່ອນນີ້ ແຕ່ວ່າປີນີ້ບໍ່ໄດ້ດຳເນາະ ເອົາໄວ້ລ້ຽງງົວເທົ່ານີ້ແຫຼະ ສາມໂຕນີ້ແຫຼະ ບໍ່ໄດ້ຫຼາຍດອກ ເອົາໄວ້ລ້ຽງແບບ ເຮົາກໍແບບບໍ່ມີເວລາດູແລມັນຫັ້ນນະທຸກຄົນ ກໍເລີຍແບບປະແບບນີ້ເລີຍ. ໄປທຸກຄົນ ໄປເບິ່ງຜັກສະແຍງໄປ ວ່າມັນຈະມີໄໝ ແຕ່ລະປີຫາມີໄດ໋. ມາດູກັນວ່າປີນີ້ມັນຊິມີຫຼືບໍ່ເນາະ ຢ້ານແບບ ຢ້ານມັນດັບແລ້ວນະທຸກຄົນ. ຄັນນາກໍບໍ່ເປັນຄັນນາເລີຍ. ງາມນະທຸກຄົນ ບັນຍາກາດຍາມເຊົ້າ ບໍ່ເປັນຄັນນາເລີຍທຸກຄົນເອີຍ. ແບບເຮົາລ້ຽງງົວເນາະ ມັນຈະຄືແບບເຮົາປະເລີຍນະ ແບບບໍ່ໄດ້ສົນໃຈມັນເລີຍ. ອັນນີ້ກໍຄືໄຮ່ທີ່ວ່າມັກມີຜັກສະແຍງທຸກຄົນເອີຍ. ໂຕນີ້ຫາຈັກຜັກຫຍັງ ອັນນີ້ເຂົາເອີ້ນ ກິນໄດ້ບໍ່? ມາດູກັນວ່າຈະມີຫຼືເປົ່າ. ມີແຕ່ຜັກນອກນີ້ ເຫັນບໍ່ນີ້ ຜັກນອກນາ. ເອົາ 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 ທຸກຄົນ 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 ນີ້ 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 ແມ່ນບໍ່ນີ້ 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 ນີ້ ນີ້ ແມ່ນບໍ່ ຜັກສະແຍງນີ້? ເບິ່ງຊິລອງດົມເບິ່ງ. ບໍ່ແມ່ນ ອ້າຍ ຜັກສະແຍງຜູ້ອັນນີ້ ໂຕງາມໆແບບນີ້ ຜັກສະແຍງຜູ້ທຸກຄົນ ມີແຕ່ຜູ້ເນາະ. ປົກກະຕິມັນຊິມີແບບໂຕ ເດນີ້ ມີແຕ່ໂຕຜັກສະແຍງຜູ້ທັງເບິດ. ຈັກຜັກສະແຍງອັນເຮົາກິນໄດ້ແຫຼະ ເປັນຜັກສະແຍງແມ່ທຸກຄົນເອີຍ ແຕ່ວ່າມັນຊິແບບຕຸຍໆກວ່ານີ້ນະ ກໍກົກມັນນະ. ແຕ່ວ່າຈະມີຫຼືເປົ່າ? ໄມ່ມີ ໄມ່ມີ ໄມ່ມີ. ບັນຍາກາດຍາມເຊົ້າທຸກຄົນ ຕອນນີ້ຄືແດດກຳລັງລົງມາເລີຍເນາະ ແຕ່ວ່າອາກາດກໍຄືຮ້ອນແດ່ ແຕ່ວ່າບໍ່ໄດ້ຮ້ອນຫຼາຍ ແບບພໍດີແບບຢູ່ໄດ້ຫັ້ນນະ. ຄືເຂົາຊິໄປຊິຫາ ແຕ່ວ່າມັນບໍ່ມີເລີຍ. ນີ້ຄືແດດແຮງແລ້ວທຸກຄົນ. ໂອ້ ແດດແຮງມາກແລ້ວ ແຕ່ວ່າໝອກກໍຍັງມີຢູ່ເນາະ ໝອກຈາງໆ ບໍ່ມີທຸກຄົນເລີຍ ຜັກສະແຍງ ຊິຫາແລ້ວ ໄມ່ມີເລີຍ ມີແຕ່ຜັກນອກເນາະ ຜັກນອກ ຜັກນອກນາ ສີເຄີຍຖ່າຍຄລິບມາຫາລະ ນີ້ ອັນນີ້ເປັນຜັກນອກ ຜັກນອກບ້ານ ຜັກນອກບ້ານ ຜັກນອກອັນນັ້ນ. ບັນຍາກາດ ແຕ່ກີ້ນະທຸກຄົນເນາະ ຕອນທີ່ວ່າສີກ່ຽວເຂົ້າ ສີກໍກ່ຽວແລ້ວແຫຼະນີ້ ມາປີນີ້ກໍຄື ທົ່ງນີ້ບໍ່ໄດ້ເຮັດເນາະ ຊິໄປເຮັດຢູ່ບ້ານນາກະດອມ. ດຽວຖ້າວ່າຮອດມື້ກ່ຽວ ສີກໍຊິພາໄປກ່ຽວເດີ. ຕອນນີ້ກໍຄືແດດອອກແຮງໆ ທຸກຄົນເອີຍ ແຕ່ວ່າບັນຍາກາດກໍຍັງດີຢູ່ເນາະ ແຕ່ຖ້າໄປຢູ່ແດດກໍຄືໄມ່ໄຫວແລ້ວ ມັນເລີ່ມຮ້ອນແລ້ວ. ໄປໆ ດຽວສີຈະພາກັບແລ້ວ. ຕອນນີ້ງົວກໍຄືມາຖ້າຢູ່ເດ້ ກໍຄືແບບ ມັນລໍກິນອະໄລຫຼືເປົ່າ? ອ້ອມຮອບເຮືອນສີກໍຈະປະມານນີ້ທຸກຄົນ ນີ້ ທົ່ງໄຮ່ທົ່ງນານະ ງົວນະ ງົວ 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 ງົວ. ບ່ອນນັ້ນກໍຊິປູກຜັກຕະກີ້ ບໍ່ໄດ້ປູກແລ້ວ. ໄປຈັ່ງໃດລະບັດນີ້ ນິ່ງໆ ນິ່ງໆ ດຽວ ມາແລ້ວ ນີ້ ມາແລ້ວ. ໃຫ້ບາຍບໍ່? ຫື? ມາແລ້ວ ນີ້ ດຽວກໍລົງ ມັນຊິດົມຊະ ດົມຊະໄດ້ ດົມເບິ່ງເດີ ນິ່ງໆ ນິ່ງໆ ມາແລ້ວ ຫື? ບໍ່ໃຫ້ຫົວ ບໍ່ໄດ້ຫົວ ລຸກຫົວ ຊິລຸກຫົວ ນິ່ງໆ ຫຍັງລະ ອຸ້ຍ ອຸ້ຍ ມັນບໍ່ໃຫ້ໄກໄດ໋ ມັນບໍ່ໃຫ້ໄກລູກມັນເດ້ທຸກຄົນເອີຍ ຕາຍ ເຈົ້າຊິ ໂອ້ ມີແຕ່ເຕັ້ນໄດ້ກິນນີ້ ມັນວືດວາດເລີຍເມື່ອກີ້ນີ້ ວ້າຍ ຫົວໃຈເຕັ້ນເລີຍ ສຸໂຄນ ຫົວໃຈຊະຊິເຕັ້ນອີ່ຫຼີໄດ໋ກິນ ຢ່າມາໃກ້ຊະເດີ ຊະກົວ. ຄືມັນຫຼຽວເບິ່ງຊະຊິຢູ່ທຸກຄົນ ຊະຊິອຸກເດ້ ຊະຊິຕ້ອງຫາທາງໄປກ່ອນ. ໂອ້ຍ ຕາຍ ຫົວໃຈເຕັ້ນ ອຸ້ຍ ແມ່ນຫຍັງ ຫົວໃຈເຕັ້ນເດ້ ຢ້ານ ຢ້ານນີ້ທຸກຄົນ ຢ້ານງົວເດ້. ກີ້ນີ້ຫາຊິບາຍຫົວລູກມັນແລ້ວ ມັນວືດໆ ຄືແບບ ມັນຢາກຮ້າຍເຮົານະ ຫົວໃຈເຕັ້ນ. ໄປ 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 ບັນຍາກາດຕອນເຊົ້າ ເຂົ້າຊັ້ນ. ດຽວກັນ ໂອ້ ເກືອບອີກແລ້ວ. ຕອນນີ້ຄືຊິມານັ່ງພັກໜ້ອຍໜຶ່ງເນາະທຸກຄົນເນາະ ເພາະວ່າອາກາດກະແດດ ແດດແລ້ວກະເລີ່ມຮ້ອນແລ້ວທຸກຄົນເອີຍ. ຢູ່ບ້ານສີຫາຊ່ວງແລງໆຈະອາກາດແບບເຢັນໆເນາະທຸກຄົນເນາະ ເຢັນໆແບບພໍດີແບບສະບາຍໆຫັ້ນນະ. ມາຕອນເຊົ້າກໍຄືກັນ ອາກາດເຢັນໆ ແຕ່ພໍປະມານ 7 ໂມງນີ້ 7 ໂມງແລ້ວກໍເລີ່ມແດດອອກ ແລ້ວກໍຮ້ອນ ຕອນແບບຕອນແລງ ຕອນທ່ຽງເນາະ ຕອນທ່ຽງຕອນບ່າຍຮ້ອນໆ ແລ້ວກໍຕອນແລງແຫຼະເຢັນ ຕອນແລງ ຕອນແລງໆຫັ້ນ 6 ໂມງເຢັນ. ບໍ່ຮູ້ວ່າຢູ່ຝັ່ງໄທ ຫຼືວ່າຕ່າງປະເທດ ກໍອາກາດເຢັນໆຄືກັນແລ້ວບໍ່ເນາະທຸກຄົນເນາະ. ກໍໜ້າຈະເຢັນແລ້ວ ເພາະວ່າອອກພັນສາແລ້ວເນາະ ອອກພັນສາກໍແບບອາກາດເຢັນເຂົ້າມາແລ້ວ. ໄປທຸກຄົນ ດຽວຄລິບນີ້ສີກະຊິໄດ້ຂໍໂຕຈົບຄລິບໄວ້ພຽງເທົ່ານີ້ລະເດີ. ຢ່າລືມກົດໄລ ກົດແຊ ກົດຕິດຕາມເປັນກຳລັງໃຈໃຫ້ສາວສີແດ່ເດີທຸກຄົນເດີ. ເຈີກັນໃໝ່ໃນຄລິບໜ້າ ມາເບິ່ງກັນວ່າຄລິບໜ້າສີຈະເຮັດຄລິບຫຍັງເນາະທຸກຄົນເນາະ ຫຼືວ່າໃຜທີ່ວ່າຢາກໃຫ້ສີເຮັດຄອນເທັນອັນໃດກໍບອກສີໄດ້ເດີທຸກຄົນເດີ. ດຽວຖ້າສີມີເວລາມີຫຍັງແລ້ວ ສີຈະມາເຮັດຄລິບຕາມທີ່ອ້າຍໆ FC ບອກເນາະທຸກຄົນເນາະ. ໄປທຸກຄົນ ບາຍບາຍ.